ହ୍ୟାଲୋ, ହ୍ୟାଲୋ, ସମସ୍ତ ଦର୍ଶକମାନଙ୍କୁ ଅଭିନନ୍ଦନ, ସ୍ୱାଗତ। ଏଇ ଯୋଉ ବାଞ୍ଜିରେନ୍ ଦଣ୍ଡ ନୃତ୍ୟ ସବୁ କଳାକାର ଗୋଷ୍ଠୀ ଆଇଛନ୍, ସେମାନଙ୍କୁ ମଧ୍ୟ ସ୍ୱାଗତ। କୃଷ୍ଣାୟ ବାସୁଦେବାୟ ହରୟେ ପରମାତ୍ମନେ, ପ୍ରଣତ କ୍ଳେଶ ନାଶାୟ ଗୋବିନ୍ଦାୟ ନମୋ ନମଃ। ଆପଣମାନେ ଜାଣିଛନ୍, କୃଷ୍ଣ ଭକ୍ତି, କୃଷ୍ଣଙ୍କ ଲୀଳା ଅପାର ମହିମା। ଆଉ ଇ କୃଷ୍ଣଙ୍କର ଭକ୍ତି ଉପରେ କେତେ ଯେ ଗୀତ, କେତେ ଯେ ନାଟ, କେତେ ଯେ ପୁରାଣ ରଚନା ହେଇଛେ, ଆପଣମାନେ ତାହା ଜାଣିଥିବେ। ଯେ କୃଷ୍ଣଙ୍କର ଭକ୍ତିରେ ଲୀନ ହେଇଯାଏସି, ରାଧାକୃଷ୍ଣଙ୍କର ପ୍ରେମରେ ଯେ ଲୀନ ହେଇଯାଏସି, ତଲ୍ଲୀନ ହେଇଯାଏସି, ସେ ଯେ କେତେ ଆନନ୍ଦ ପାଏସି, ଆପଣମାନେ ପୁରାଣ ଶାସ୍ତ୍ର, ବିଭିନ୍ନ ଗୀତ, ଭାଗବତ ମାଧ୍ୟମରେ ନିଶ୍ଚିତ ଭାବରେ ଶୁଣୁଥିବେ। ଆଉ ସେହି ଶ୍ରୀକୃଷ୍ଣଙ୍କର ପ୍ରେମ ଲୀଳାକେ ଇ ଦଣ୍ଡ ନୃତ୍ୟ ମାଧ୍ୟମରେ ଆଜ୍ଞାମାନେ ଯେନ୍ ପ୍ରଚାର ପ୍ରସାର କରୁଛନ୍, ଅଭିନୟ କରୁଛନ୍, ଆପଣମାନେ ବିଭିନ୍ନ ଲୋକନାଟ୍ୟ, ଲୋକଗୀତ, ଲୋକନୃତ୍ୟ ମାଧ୍ୟମରେ କୃଷ୍ଣଙ୍କ ଲୀଳା ଉପରେ ଆପଣମାନେ ଦେଖି ଆସୁଛନ୍। ସେ ଭିତରେ ଆମର ଇ ପଶ୍ଚିମ ଓଡ଼ିଶାରେ ଯେନ୍ ଇ ଦଣ୍ଡ ନୃତ୍ୟ ହେସି, ବିଶେଷ କରି ରାଧାକୃଷ୍ଣଙ୍କର ଲୀଳା ଉପରେ ସେଟା ଆଧାରିତ ହେସି, ପର୍ଯ୍ୟବେସିତ ହେସି। ଆଉ ଇଟା ରାଧାକୃଷ୍ଣଙ୍କର ପ୍ରେମ ଶାଶ୍ୱତ, ଚିରନ୍ତନ, ନୈସର୍ଗିକ, ସ୍ୱର୍ଗୀୟ, ଇଟା ଆପଣମାନେ ସମସ୍ତେ ଜାଣିଛନ୍। ଆର୍ ସେମାନଙ୍କୁ ଧନ୍ୟବାଦ ଦେମା, ଯେନ୍ମାନେ ଇ ରାଧାକୃଷ୍ଣଙ୍କର ପ୍ରେମ ବିଷୟରେ ଲୀଳା କରୁଛନ୍, ନାଟକ କରୁଛନ୍, ଅଭିନୟ କରୁଛନ୍। ଯେ ଗୀତ ବି ଲେଖୁଛେ, ଯେ ଶାସ୍ତ୍ର ଲେଖୁଛେ, ପୁରାଣ ଲେଖୁଛେ, ସେମାନେ ମଧ୍ୟ ଇ ସମାଜରେ ସମ୍ମାନାସ୍ପଦ, ମର୍ଯ୍ୟାଦାବନ୍ତ, ନମସ୍ୟ। ଆସୁନ୍, ଆଉ ଇ କଳାକାରମାନେ ଯେନ୍ମାନେ ଆଜି ଶ୍ରୀକୃଷ୍ଣଙ୍କର ଲୀଳା ଉପରେ ଅଭିନୟ କରୁଛନ୍, ସେମାନଙ୍କର ଭିତରେ ରାଧା ଭୂମିକାରେ ଅଭିନୟ କରୁଛନ୍ ଶ୍ରୀଯୁକ୍ତ ରମାକାନ୍ତ ବିଶି। ଶ୍ରୀଯୁକ୍ତ ରମାକାନ୍ତ ବିଶି ବାବଦରେ ଆପଣ ବୋଧେ କେତେକ ଜାଣିଥିବେ, ୟୁଟ୍ୟୁବ ମାଧ୍ୟମରେ ସେ ଛାଇ ହେଇଯାଇଛନ୍। ଆଉ ରମାକାନ୍ତ ବିଶିଙ୍କର ଅଭିନୟ ଆପଣମାନେ ଜାଣିଥିବେ, ୟୁଟ୍ୟୁବରମାନେ ସବୁଆଡ଼େ ଲାଗିଛନ୍। ୟୁଟ୍ୟୁବରମାନେ ତାଙ୍କର ୟୁଟ୍ୟୁବ ଖୋଲିଦେଲେ ମାନେ ରମାକାନ୍ତ ବିଶିଙ୍କର ରାଧାକୃଷ୍ଣ ଅଭିନୟ ଏତେ ଉଚ୍ଚ କୋଟିର, ଏତେ ଏତେ ପ୍ରଶଂସନୀୟ। ଆପଣମାନେ ଶୁଣବେ, ରାତି ସାରା ଦେଖବେ, ଦେଖବେ ସେ କେତେ ପୁରାଣ, ଭାଗବତ, ହରିବଂଶ ପୁରାଣ, ଭାଗବତ, ମୁଇଁ ତ ଆଶ୍ଚର୍ଯ୍ୟ ହେଇଯାସି। ମୁଇଁ ଆଜ୍ଞାଙ୍କୁ ପଚରାମି, ଏତେ ଜ୍ଞାନ କେନ୍ନୁ ପାଇଲେ? ସେ ଆଜ୍ଞା ଖାଲି ଏନ୍ତା ସମ୍ବଲପୁରୀ ଗୀତ ଗାଇକରି କୃଷ୍ଣଙ୍କର ଲୀଳା ଖାଲି ମାନେ ପ୍ରଚାର ନି କରବାର କି ପ୍ରସାର ନି କରବାର କି ଗୀତ ଅଭିନୟ ନି କରବାର, ଅନେକ ପୌରାଣିକ ଉପାଖ୍ୟାନ ଉପରେ ଆଲୋଚନା କରିକରି ମୁଇଁ ତ ଆଶ୍ଚର୍ଯ୍ୟ ହେଲି। ଗୁଟେ ଗୁଟେ ପୌରାଣିକ ଆଖ୍ୟାନ ଆଜ୍ଞା କେନ୍ନୁ ଆନିକରି ସେ ପ୍ରଶ୍ନର ଉତ୍ତର ଦେସନ୍, ଆପଣମାନଙ୍କୁ ନିଶ୍ଚିତ ଭାବରେ ଇ ଅବସରରେ ସେ ଆପଣମାନଙ୍କୁ କହେବେ। ଆମେ ପ୍ରଶ୍ନ ନି କଲେ ବି ମୁଇଁ ତାଙ୍କୁ ଅନୁରୋଧ କରୁଛେଁ, ଗୁଟେ ଗୁଟେ ସୁନ୍ଦର ଉପାଖ୍ୟାନ ମାଧ୍ୟମରେ ଇ ଆଜି ଅଭିନୟ କରବେ। ଆରୁ ଇ ଅବସରରେ ଆମେ ଡିସାଇଡ୍ କଲୁ, ଗନ୍ତିଆ ଆଜ୍ଞା, ପ୍ରଫୁଲ୍ଲ, ଏନ୍ତା ଆମର ଗୋପାଲଜୀ ସଂଗଠନ ଡିସାଇଡ୍ କଲୁ ଯେ ରମାକାନ୍ତ ବିଶି ଆଜ୍ଞାକୁ ନିଶ୍ଚିତ ଭାବରେ ଆମେ ଇ ଅବସରରେ ସମ୍ମାନ ଦେମା, ସମ୍ବର୍ଦ୍ଧିତ କର୍ମା। ସେ ବହୁତ ଅନୁଷ୍ଠାନରେ ସମ୍ବର୍ଦ୍ଧିତ, ସମ୍ମାନିତ ହେଇ ସାରଲେନ। ଆରୁ ଆମର ଗାଁକେ ଯେହେତୁ ଆସୁଛନ୍, ଏଡ଼େ ବଡ଼ ସୁନାମଧନ୍ୟ ଜଣେ କଳାକାରଟେ ରାଧା ଅଭିନୟ କରି କରି ଯେନ୍ ନାଁ କମେଇଛନ୍, ଆମେ ବି ନିଶ୍ଚିତ ଭାବରେ ସମ୍ମାନିତ କର୍ମା ବୋଲି ଆମେ ଗୋପାଲଜୀ ସଂଗଠନ ଡିସାଇଡ୍ କଲୁ। ଆଉ ଏଇ ଅବସରରେ ଆମେ ଇହାଦେ ସମ୍ମାନିତ କରବାର୍ ଲାଗି ଯାଉଛୁଁ। ମୁଇଁ ଷ୍ଟେଜକେ ଡାକୁଛେଁ, ଆମର ଗାଁର ଗନ୍ତିଆ ବୃନ୍ଦାବନ ପଟେଲ ଆସବେ, ପ୍ରଫୁଲ୍ଲ ତୁମନେ ଆସବେ, ଉଦ୍ଧବ ଶାହ ଆସବେ, ବୀରେନ୍ଦ୍ର ପଟେଲ ଆସବେ। ଆଉ ଇ ସମ୍ମାନ ପ୍ରଦାନ ପର୍ବରେ ସେମାନେ ସହଯୋଗ କରବେ। ମଞ୍ଚକେ ଆସୁନ୍ ଗୌତିଆ ବୃନ୍ଦାବନ ପଟେଲ, ପ୍ରଫୁଲ୍ଲ ତୁମନିଆ, ବୀରେନ୍ଦ୍ର ପଟେଲ, ଉଦ୍ଧବ ଶାହ। ମୁଇଁ ତାର ପୂର୍ବରୁ ସମ୍ମାନ ପତ୍ରଟାକେ ପାଠ କରି ନଉଛେଁ। ଆଜ୍ଞାମାନେ ଟିକେ ଶାନ୍ତି ଶୃଙ୍ଖଳାରେ ଟିକେ ପଢ଼ିବେ। ଗୋପାଲଜୀ ସଂଗଠନ କୁସଙ୍ଗ, କୁସଙ୍ଗ ସମ୍ମାନ 2025। ସମ୍ମାନନୀୟ ଦଣ୍ଡନୃତ୍ୟ କଳାକାର ଶ୍ରୀଯୁକ୍ତ ରମାକାନ୍ତ ବିଶି, ଗ୍ରାମ ଚିନ୍ଦାଗୁଡ଼ା, ରାଜଖରିଆର, ଜିଲ୍ଲା ନୂଆପଡ଼ା। ମହାନୁଭବେଷୁ ଶ୍ରୀ ରାଧାକୃଷ୍ଣ ପ୍ରେମରସ ଆଧାରିତ ଦଣ୍ଡ ନୃତ୍ୟରେ ଆପଣଙ୍କ ରାଧା ଚରିତ୍ର ଅଭିନୟ ଦର୍ଶକମାନଙ୍କ ଦ୍ୱାରା ଉଚ୍ଚ ପ୍ରଶଂସିତ। ବହୁ ରଙ୍ଗରସରେ ମର୍ଯ୍ୟାଦା ମଣ୍ଡିତ ଆପଣଙ୍କ ନଟ ଜୀବନ। କଳା ଓ ପୌରାଣିକ ଆଖ୍ୟାନ ଉପରେ ଆପଣଙ୍କ ସମର୍ପିତ ଭାବନା, ଜ୍ଞାନ ଏବଂ ଶ୍ରୀ ରାଧାକୃଷ୍ଣଙ୍କ ଲୀଳାମୃତ ଅଗଣିତ ବିଦଗ୍ଧ ଶ୍ରୋତା ଓ ଦର୍ଶକମାନଙ୍କୁ ପାନ କରାଇବାର ମହାର୍ଘ କଳା ଆପଣଙ୍କ ନୃତ୍ୟ ଗୀତ ପରିବେଷଣରେ ବହୁଧା ବିଳସିତ। ଆଜି ଏ ଶୁଭ ଅବସରରେ ଆପଣଙ୍କ କଳାଯାତ୍ରା ଆନନ୍ଦମୟ ହେଉ, ଏତିକି କାମନା ସହ ହେ ବରେଣ୍ୟ ଗନ୍ଧର୍ବ, ସମ୍ମାନର ଶବ୍ଦ କିଞ୍ଚିତ ମାତ୍ର ଆପଣଙ୍କୁ ସମର୍ପଣ କରି ଆମେ ଗୌରବାନ୍ୱିତ। ଶ୍ରୀ ଦୁତିଆ ଦେହେରୀ ସଂଯୋଜକ, ଶ୍ରୀ ବୃନ୍ଦାବନ ପଟେଲ ଗୌନ୍ତିଆ କୁସଙ୍ଗ, ଶ୍ରୀ ପ୍ରଫୁଲ୍ଲ ତୁମନିଆ ଆୟୋଜକ। ଆଜ୍ଞା, ରମାକାନ୍ତ ଆଜ୍ଞା, ମୁଁ ଆପଣଙ୍କୁ ଟିକେ ପଚରାମି, ଆପଣ ଇଟା କେନ୍ତା କରି ଦଣ୍ଡ ନୃତ୍ୟରେ ରାଧା ଅଭିନୟ ଚରିତ୍ର କି ଇ କୃଷ୍ଣଙ୍କ ଲୀଳା ଆପଣ ମାନେ ଅଭିନୟ କରବାର୍ ଲାଗି ଆପଣଙ୍କର ମନ ହେଲା, ଆଉ ଆପଣ ପାଠ ସାଠ କେତେ ପଢ଼ିଲେ, ଆର୍ କେନ୍ତା ଇ ଦିଗରେ, ଇ କଳା ଦିଗରେ, ଦଣ୍ଡ ନୃତ୍ୟ ଅଭିନୟ କଳା ଦିଗକେ ଆପଣ ମାଡ଼ିଗଲେ, ଆର୍ ଆପଣଙ୍କର ଗୁରୁ କିଏ? ଟିକେ କାଇଣ୍ଡଲି ଟିକେ ଦୁଇ ପଦ ସେ ବିଷୟରେ ଟିକେ କହେବେ। ଧନ୍ୟବାଦ। ବହୁତ ଖୁସି ଲାଗଲା ଆଜି ବଲାଙ୍ଗୀର ଡିଷ୍ଟ୍ରିକ୍ଟ ଆମର କୁସଙ୍ଗାକେ ଆସିକରି। ସମସ୍ତ ମା ଭଉଣୀମାନକେ ଫେର୍ ଥରେ ମୋର ନମସ୍କାର ଆଉ ଜୁହାର। ଜୟ ମା ସମଲେଇ। ତ 8 ବର୍ଷ ତଲର କଥା, ଆମେ ତ କଳାକାର ଲାଇନକେ ପହଲା ନି ଆସିଥାଇ। ତ ଆମର ଗାଁରେ ଗୁଟେ କୃଷ୍ଣ ଲୀଳା ଆରମ୍ଭ କରସନ୍। ତ ସେନ ଆମେ ଛୋଟିଆ କଳାକାର ହିସାବେ ଗୁଟେ ଦଣ୍ଡ ଏନ୍ତା କମେଡି ହିସାବେ କରିଥିନୁ। ତାପରେ ଗାଁର ଲୋକ ପସନ୍ଦ କଲେ, ଆଉ ସେ ଦିନ ଠାରୁ ଦଣ୍ଡକେ ଆଗକେ ଆମେ ବଢ଼ାନୁ। ତାପରେ ଯିଏ ସର୍ବପ୍ରଥମେ ମକେ କଳାକାର ଲାଇନକେ ନେଇଥିଲେ, ସେ ହଉଛନ୍ ଆମର ଯିଏକି ମା ବେଞ୍ଜାରେନ୍ ଦଣ୍ଡ ନୃତ୍ୟର ମ୍ୟାନେଜର ଫକୀର ନାୟକ ଆଜ୍ଞା। ତାପରେ ଯାହାର ଲାଗି ମୁଇଁ ଆଗକେ ବଢ଼ି ପାରିଲି, ଶାସ୍ତ୍ର ଜ୍ଞାନ ମତେ ଶିଖାଲେ ଆମର ଢୋଲିଆ ଦାଦା ଅଛନ୍, ଶ୍ୟାମ ବନ୍ଧୁ ଛତ୍ରିଆ, ତାଙ୍କର ଗାଁ ହଉଛି ବିରିଘାଟ। ତାପରେ ସମସ୍ତ ଗୁରୁଙ୍କ ଠାରୁ ମୁଇଁ ଗୀତପତ୍ର ଆଣିକରି ଏଇ କଲାକେ ମୁଇଁ ଆଗକେ ବଢ଼େଇ ପାରିଛେଁ। ଆଉ ଆପଣମାନଙ୍କର ଆଜି ଷ୍ଟେଜରେ ଏଡ଼େ ସୁନ୍ଦର ଉପାଧିଟେ ମଧ୍ୟ ପାଇଛେଁ। ବହୁତ ବହୁତ ଧନ୍ୟବାଦ। ଆଚ୍ଛା, ମୁଇଁ ଆପଣଙ୍କୁ ଦେଖୁଥିଲି ୟୁଟ୍ୟୁବରେ, ଆପଣଙ୍କୁ ଗୁଟେ ଦଣ୍ଡ ଜ୍ଞାନ ସାଗର, ଦଣ୍ଡ ଜ୍ଞାନ ସାଗର ଆପଣଙ୍କୁ ବି ଅଲରେଡ଼ି ଉପାଧି ମିଲି ସାରିଛେ। ଆଜ୍ଞା। ରମାକାନ୍ତ ବିଶି ବୋଲେ ଦଣ୍ଡ ଜ୍ଞାନ ସାଗର ବୋଲିକରି ସମସ୍ତେ ଜାଣିଛନ୍। ଆର୍ ଇ ଉପାଧି ବି ତାଙ୍କୁ ଦେଇ ସାରିଛନ୍। ତାଙ୍କର ଶାସ୍ତ୍ର ଜ୍ଞାନ ଆଉ ଇ ତାଙ୍କର ଅଭିନୟରେ, ଉଚ୍ଚକୋଟୀର ଅଭିନୟରେ ଖୁସି ହେଇକିରି ଅନେକ ଜାଗାରେ ତାଙ୍କୁ ପ୍ରଶଂସା କରିଛନ୍। ଆଉ ଆମେ ସମ୍ବର୍ଦ୍ଧନା କରୁଛୁ ମଧ୍ୟ ଯେ ମାନେ ବାଣୀ ଭୂମିକାରେ ଅଭିନୟ କରୁଛନ୍, ସେ ହଉଛନ୍ ସୋନି ମହାନନ୍ଦ, ଆଉ ଢୁଲିଆ ହଉଛନ୍ ଶ୍ୟାମବନ୍ଧୁ ଛତ୍ରିଆ। ସମସ୍ତଙ୍କୁ ନେଇକରି ଦଣ୍ଡ ନୃତ୍ୟ ସବୁ ସଫଳ ହିସାବରେ ଅଭିନୟ କରାହେସି। ଢୁଲିଆର ତ ବହୁତ ବଡ଼ ତାର ଭୂମିକା ଅଛେ। ଢୁଲିଆ ଯଦି ଭଲ୍ ଢୁଲିଆ ନି ହେଇଥିବା, ଆମେ ତ ଦେଖିଛୁ ମିକ୍ସଚର ଦଣ୍ଡରେ ମକ୍ସିରଙ୍କର ନାଁ ଶୁଣିଥିବେ, ମକ୍ସିର ଢୁଲିଆ, ସେ ବି କମ୍ ନାଇଁନ। ଆର୍ ଢୁଲିଆ ହିଁ ଦଣ୍ଡ ରାଧା କୃଷ୍ଣ ଦୂତୀ ଠେଠେଲ ସମସ୍ତଙ୍କୁ ନଚାସନ୍। ଆଉ ବହୁତ ବହୁତ ଧନ୍ୟବାଦ। ଆଉ ବାଣୀ ଭୂମିକାରେ ଯେ ବି ଅଛନ୍ ସୋନି ମହାନନ୍ଦ, ସେ ବି ବହୁତ ସୁନ୍ଦର ଭାବରେ ଗୀତ ଗାଉଛନ୍, ନୃତ୍ୟ କରୁଛନ୍, ତାଙ୍କୁ ବି ଅଶେଷ ଅଶେଷ ଧନ୍ୟବାଦ। ମୁଁ ଗନ୍ତିଆ ଆଜ୍ଞାକୁ ଟିକେ ଅନୁରୋଧ କରମି, ଇ ବାବଦରେ ଟିକେ ଦୁଇ ପଦ ଖାଲି କହିଦେବେ। ଧନ୍ୟବାଦ। ବହୁତ ଖୁସି ଲାଗୁଛେ ଇ ଆଜି ଯେନ୍ କୁସଙ୍ଗ ଗାଁ ପାଇଁ ଏ ବଞ୍ଜାରେନ୍ ଦଣ୍ଡ ନୃତ୍ୟ ସମ୍ଭବ ହେଇଛେ। ଲୋକଙ୍କର ଏନ୍ତା ଅନୁରୋଧ ରହେ, ଆଉ ଆମେ ଏ କୁସଙ୍ଗ ଗାଁରେ ତାହାକୁ ପରିବେଷଣ କରାସୁ। ଲୋକଙ୍କର ଅନୁରୋଧ ଥିଲା ଥରେ ଚୁନ୍ନି ବଗର୍ତ୍ତିକେ ଆଣ, ତାହାକୁ ଆଣିକି ଇନ ଏକା ଆମେ ପରିବେଷଣ କରିଥିଲୁ। ଆଉ ଥରେ ଅନୁରୋଧ ଥିଲା ସପୁର ନାଗକେ ଆଣ ବୋଲିକିରି, ତାକେ ବି ଆଣିକି ଇନ ଲୋକଙ୍କୁ ଦେଖେଇଥିଲୁ। ଆଉ ଆଜି ସମୟ ଦେଲେ। ଆପଣମାନେ ଜାଣି ରଖୁନ୍, କୃଷ୍ଣ, କେଶବ, ମାଧବ, ମୁରାରୀ, ବ୍ରହ୍ମାଣ୍ଡପତି, ବୈକୁଣ୍ଠପତି, ତାଙ୍କର ଗୁଟେ ଲୀଳା, ଯାହା ଯେନ୍ ଲୋକ ତାର ଭାଷାରେ କଲା। କଟକିଆ ମାନେ ତାକେ କରାଲେ ମାନଭଞ୍ଜନ ବୋଲିକିରି, ବେଙ୍ଗଲୀ ମାନେ କହିଲେ କୃଷ୍ଣ କଥା ବୋଲିକିରି। ସବୁ ସେ ଗୁଟେ, ମାନେ କୃଷ୍ଣଙ୍କର ଚରିତ୍ର। ଆମେ ସମ୍ବଲପୁରିଆ ହିସାବେ ଆମେ ତାକେ ଦଣ୍ଡ ବଏଲୁ। ଲୋକଙ୍କର ଆଗ୍ରହ ଅଛେ। ଆଉ କେବଳ ଗୁଟେ ପ୍ରୋଗ୍ରାମ, କଟକିଆ ଅପେରାରେ ବି ସକାଳ ପୁଆ ତକ ନାଇଁ ରହନ୍, ଗୁଟେ କେବଳ ଦଣ୍ଡରେ ସକାଳ ପୁଆ ତକ ରହେସନ୍। ଆଉ ସେଇ କୃଷ୍ଣଙ୍କର କଥାକେ ଶୁଣସନ୍। ଆପଣମାନେ ଦେଖୁନ୍, ଶୃଙ୍ଖଳା ଦଉନ୍। ଆଉ ଇ ମାନେ ସାଉଣ୍ଡ ବକ୍ସକୁ ମୁଇଁ କହେବି ଯେ ଇନ ଇକୋ ହେଇଯାଏସି। ଇନ ମନ୍ଦିର ଅଛେ, ଘର ମାନେ ଅଛେ, ଯେତେ ପାରବେ ଚେଷ୍ଟା କରବେ କମ୍ ସାଉଣ୍ଡ ଦେଇକରି ଇଟାକେ କରାବାର୍ ଲାଗି। ଆଉ ଥରେ ସମସ୍ତଙ୍କୁ ଧନ୍ୟବାଦ ଦେଇକରି ମୁଇଁ ମୋର କଥାକୁ ଶେଷ କଲି। ପ୍ରଫୁଲ୍ଲ ତୁମନିଆ। ଆଜି ପବିତ୍ର ଦଣ୍ଡ ଯେନ୍ ହଉଛି, ଇ ଦଣ୍ଡ ପ୍ରୋଗ୍ରାମ ହିସାବରେ ଆପଣମାନେ ଉଣା ଅଧିକେ ସମସ୍ତେ ଜାଣିଥିବେ। ଏଣୁକରି ବହୁତ ବାଧା ବିଘ୍ନ ସତ୍ତ୍ୱେ ଦଣ୍ଡଟା ଆରମ୍ଭ ହଉଛି। ଏବଂ ଗନ୍ତିଆକୁ ମୁଁ ବୁଝିଲି, ଗନ୍ତିଆ ମାମା ଆପଣ କେନ୍ତା କହୁଛନ୍, ଆମେ ଆମ ଗାଁର ବଞ୍ଜାରେନ୍ ଦଣ୍ଡ ନୃତ୍ୟ ଗୋଟେ ବହୁତ ବଡ଼ ନାମୀ ଦାମୀ ଦଣ୍ଡ ନୃତ୍ୟଟେ। ଆଉ ସେ ଦଣ୍ଡ ନୃତ୍ୟ ୟୁଟ୍ୟୁବରେ ସାରା ଓଡ଼ିଶାରେ ଚାଞ୍ଚଲ୍ୟ ସୃଷ୍ଟି କରିଛି। ଆଉ ଆମର ବିବାହ ବାର୍ଷିକୀରେ ସେ ଦଣ୍ଡ ନୃତ୍ୟ ଆଣିଲେ କେମିତି ହେବା? ତୁମେ ପରମିଶନ ଯଦି ଦେବ, ତାହେଲେ ମୁଁ ଏ ଦଣ୍ଡ ନୃତ୍ୟ ଆମ ଗାଁରେ ଦେଖାଇବି ବୋଲି ମୁଁ ତାଙ୍କୁ କହିଲି। ସେ ବୋଇଲେ, ନାଇଁ ମାମା, ଆଣ, ମୁଁ ପୂର୍ଣ୍ଣ ସହଯୋଗ କରିବି ବୋଲି ଗାଁ ଆମର ସମସ୍ତଙ୍କୁ, ବୃନ୍ଦା ପଟେଲକୁ, ବୀରେନ ପଟେଲ, ଦୁତିଆ ଦେରୀ, ଆମର ଗାଁର ଭଦ୍ର ବ୍ୟକ୍ତି ସମସ୍ତଙ୍କୁ ବୁଝିକରି ଏଇ ଦଣ୍ଡଟା ମୁଁ ଆଣିକରି ଆପଣମାନଙ୍କର ସମ୍ମୁଖରେ ପ୍ରଦର୍ଶନ କରୁଛି। ଆଉ ଏତିକି ମାତ୍ର ମୁଁ ପିତୃଶକ୍ତି, ମାତୃଶକ୍ତି ବା ଯେତେ ଦର୍ଶକ ମଣ୍ଡଳୀ ଅଛି, ସମସ୍ତଙ୍କୁ ମୁଁ ଅନୁରୋଧ କରୁଛି, ଶାନ୍ତି ଶୃଙ୍ଖଳା ହିସାବରେ ଆପଣ ଦଣ୍ଡକୁ ଦେଖିବା ପାଇଁ ଉପଭୋଗ କରନ୍ତୁ ଏବଂ ମଜା ନିଅନ୍ତୁ। ଏବଂ ରାଧା ଭୂମିକାରେ ଯିଏ ଅଛନ୍ତି, ତାଙ୍କୁ ଆମେ ତ ଆମ ଗାଁ ତରଫରୁ ଆମେ ସମ୍ମାନିତ କରିଛନ୍ତି। ଆପଣ ଯେକୌଣସି ପ୍ରକାର ଶାସ୍ତ୍ର ବିଷୟରେ ଆପଣ ପଚାରିବେ, ସେ ଠିକ୍ ସମୟରେ ଉତ୍ତର ଦେଇଦେବେ। ଆପଣମାନେ ଧୀର ଶାନ୍ତିରେ ରହନ୍ତୁ। ଏବଂ ଆଉ ଗୋଟେ ଅନୁରୋଧ କରୁଛି, ଆପଣମାନେ ଷ୍ଟେଜ୍ ଗୋଟେ ଛୋଟ ଅଛି, ସେମାନେ ନାଚନ୍ତୁ। ବହୁତ ଦୂର ଦୂରାନ୍ତରୁ ଆସିଛନ୍ତି ଦେଖିବା ପାଇଁ, ଆମର ଏଇ ଚାରିଆଡ଼ୁ ଆସିଛନ୍ତି। ଏଣୁ କରି ମୁଁ ଆଉ ଥରେ ଆପଣମାନଙ୍କୁ ଅନୁରୋଧ କରୁଛି, ଯେନ୍ ବନ୍ଧୁ ସେମାନଙ୍କୁ ଭାରତୀୟ ମୁଦ୍ରା ପ୍ରଦାନ କରିବେ, ବାହାରୁ ଟିକେ ଦେଲେ ଭଲ ହୁଅନ୍ତା ବୋଲି ମୁଁ ଆପଣମାନଙ୍କୁ ସମସ୍ତଙ୍କୁ ଅନୁରୋଧ କରୁଛି। ଧନ୍ୟବାଦ। ଜୟ କଳା। ସମସ୍ତଙ୍କୁ ଅଶେଷ ଅଶେଷ ଧନ୍ୟବାଦ। ଧନ୍ୟବାଦ ଆମର କୁସଙ୍ଗ କମିଟିର ଆଜ୍ଞାମାନଙ୍କୁ। ଆମକୁ ସମ୍ମାନିତ କରିଥିବାରୁ। ତ ଢୁଲିଆ ପିଲାଙ୍କ, ଭାଗବତ ଗୀତାରେ ଜଗନ୍ନାଥ ଦାସ ପଦେ କଥା ଲେଖିଲେ, ରୁଚୁ ନ ରୁଚୁ ଖାଅ ପିତା, ଜାଣ ନ ଜାଣ ପଢ଼ ଗୀତା। ବଇଲେ ଆମର ହିନ୍ଦୁ ଧର୍ମରେ ସବୁଠାରୁ ବଡ଼ ପୁରାଣ ହଉଛି ଭାଗବତ। ବାବୁ ଗୋ, ଯାହାକୁ ରଖନ୍ତି ଅନନ୍ତ, କେ କରିପାରେ ବଳବାନ। ପାଣ୍ଡବକୁ ପ୍ରଭୁ ରଖିଲେ, କି କଲା ଦୁର୍ଯ୍ୟୋଧନ। ଯାହାକୁ ରଖନ୍ତି ଅନନ୍ତ, କେ କରେ ବଳବାନ, କେ କରେ ବଳବାନ। ପାଣ୍ଡବକୁ ପ୍ରଭୁ ରଖିଲେ, କି କଲା ଦୁର୍ଯ୍ୟୋଧନ। ଜଳରୁ ରଖିଲେ ଗଜକୁ, କି କଲା ସେ କୁମ୍ଭୀର, କି କଲା ସେ କୁମ୍ଭୀର। ମୃଗୁଣୀକୁ ପ୍ରଭୁ ରଖିଲେ, କି କଲା ବାଘ ଛାର। ଯାହାକୁ ରଖନ୍ତି ଅନନ୍ତ, ହଁ, ହଁ। କେ କରିପାରେ ବଳବାନ। ବାନ। ପାଣ୍ଡବକୁ ପ୍ରଭୁ ରଖିଥିଲେ, କି କଲା ଦୁର୍ଯ୍ୟୋଧନ। ଧନ। ଦୁନିଆରେ ଭଗବାନ ଯାହାକେ ରଖବାର ଅଛି, ହଏ ଗୋ। ମାରବା ଲୋକ କିଏ ଜନ୍ମ ନାଇଁ ହେବା। ହଁ, ହଁ। ଭଗବାନ ଯାହାକୁ ମାରବାର ଅଛି, ହଏ। ଦୁନିଆରେ ତାକୁ ରଖଲା ବାଲା କିଏ ଜନ୍ମ ନାଇଁ ହେବା। ନାଇଁ ହେବାର ଗୋ। ଆମର ଭାଷାରେ, କୋଶଳୀ ଭାଷାରେ ଗୁଟେ ଅଛି କଥାଟେ, ହଁ। ରଖେ ହରି ସେ ମାରେ କିଏ? କିଏ? ବେଲେ ଭଗବାନ ଯାହାକେ ରଖଲେ ମାରବାର ଲୋକ ନାଇଁ ନ। ନାଇଁ ନ ଗୋ। ନନିଲ, ବିଭୀଷଣକୁ ପ୍ରଭୁ ରଖିଲେ, କି କଲା ସେ ରାବଣ, କି କଲା ସେ ରାବଣ। ପ୍ରହ୍ଲାଦକୁ ପ୍ରଭୁ ରଖିଲେ, କି କଲା ସେ ହିରଣ୍ୟ।